ກາບສະບາຍດີ ສະຫວັດດີພີ່ນ້ອງທຸກໆຄົນເດີພີ່ນ້ອງເດີ. ກໍຄືມື້ນີ້ຂ້ອຍຈະມາເວົ້າກ່ຽວກັບປະເທດໄທເນາະ ກໍຄືຫ້າມສົ່ງນ້ຳມັນໄປປະເທດລາວທຸກຄົນ. ໂອ້ໂຫເນາະ ແລ້ວປະເທດລາວເຮົາຈະເກີດອີ່ຫຍັງຂຶ້ນ ຖ້າປະເທດໄທຫ້າມສົ່ງນ້ຳມັນໄປປະເທດລາວ? ແລະ ກໍຄືຊ່ວງນີ້ຈະເຫັນລົດບັນທຸກເນາະພີ່ນ້ອງເນາະ ກໍຄືເຂົາຖ່າຍກັນຫັ້ນນະ ບອກວ່າສົ່ງນ້ຳມັນໄປປະເທດລາວນີ້ເປັນຮ້ອຍໆຄັນເນາະ. ແລະ ປະເທດໄທເຂົາສົງໄສເນາະ ກອງທັບໄທເຂົາສົງໄສວ່າ ເປັນຫຍັງຈຶ່ງວ່າສົ່ງນ້ຳມັນຫຼາຍແທ້ໄປປະເທດລາວ? ປົກກະຕິຈະໃສ່ແຄ່ 3 ລ້ານລິດອີ່ຫຍັງປະມານນີ້ເນາະ ແຕ່ຊ່ວງຫຼັງໆນີ້ສົ່ງເຂົ້າໄປ 4 ລ້ານລິດເນາະພີ່ນ້ອງ ກໍເລີຍເຮັດໃຫ້ສົງໄສເນາະ. ດຽວຂ້ອຍຈະມາອ່ານ ກອງທັບ ຂໍອະໄພ ສປປ ລາວ ຄວບຄຸມນ້ຳມັນ ຍຸດໂທປະກອນຜ່ານຊ່ອງເມັກ ເຮັດໃຫ້ເດືອດຮ້ອນ ຢືນຢັນເລັ່ງດຳເນີນການມາດຕະການຄືໃຫ້ໄວເນາະພີ່ນ້ອງເນາະ. ກໍຄືນີ້ເນາະ ຈາກປະເທດລາວເນາະພີ່ນ້ອງເນາະ ກໍຄືຈາກປະເທດໄທກໍມີເນາະພີ່ນ້ອງ ກໍຄືກ່ຽວກັບວ່າ ອີ່ຫຍັງເອີ້ນວ່າ ຫ້າມສົ່ງນ້ຳມັນເນາະ ກໍຄືກຳປູເຈຍເນາະ ຫຼືວ່າຂະເໝນນີ້ ຫ້າມສົ່ງນ້ຳມັນຈາກອັນນັ້ນ ຫຍັງ ຫ້າມນຳເຂົ້າສິນຄ້າຈາກປະເທດໄທເນາະ ແຕ່ປະເທດໄທກໍຫ້າມຄືກັນເນາະ ປິດດ່ານ ກໍຄືເວົ້າງ່າຍໆຄືທັງສອງຝ່າຍນີ້ປິດດ່ານເນາະ ແຕ່ວ່າສົ່ງຜ່ານລາວເນາະທຸກຄົນເນາະ. ຄົນກຳປູເຈຍບອກວ່າຈະບໍ່ໃຊ້ຂອງຄົນໄທເນາະ ແຕ່ວ່າສົ່ງຈາກປະເທດໄທນີ້ໄປຜ່ານປະເທດລາວ ແລ້ວກໍສົ່ງໄປກຳປູເຈຍເນາະທຸກຄົນ. ອັນນີ້ກໍຄືກຳປູເຈຍເນາະ ໂອ້ໂຫ ເນາະ ກໍຄືແບບວ່າບໍ່ຮູ້ຊິວ່າຊິເວົ້າຈັ່ງໃດເນາະພີ່ນ້ອງເນາະ ກໍຄືແບບວ່າສົ່ງຈາກປະເທດໄທບໍ່ໄດ້ ກໍສົ່ງຜ່ານລາວເຂົ້າໄປກຳປູເຈຍ ຫຼືວ່າກຳປູເຈຍເນາະ. ກໍເລີຍເຮັດໃຫ້ກອງທັບໄທລະງັບການສົ່ງນ້ຳມັນໃຫ້ປະເທດລາວເນາະ ຫຼືວ່າຈຳກັດໃນການສົ່ງເນາະ ເພື່ອບໍ່ຢາກໃຫ້ຢູ່ປະເທດລາວເຮົາສົ່ງໄປຕໍ່ຫັ້ນນະ. ສົມມຸດວ່າປະເທດໄທສົ່ງໄປຂາຍຢູ່ປະເທດລາວເນາະ ສົ່ງໄປຂາຍຢູ່ປະເທດລາວ ປະເທດລາວເຫຼືອໃຊ້ ກໍໄປສົ່ງຂາຍໃຫ້ຢູ່ປະເທດອື່ນ ຫຍັງປະມານນີ້ຫັ້ນນະເນາະ ຄິດວ່ານະ. ແລ້ວເຮົາໄປເບິ່ງຢູ່ກອງທັບໄທ ສະຫຼຸບສະຖານະການໂດຍລວມ ຕັ້ງແຕ່ເວລາ 18 ໂມງຂອງມື້ທີ່ຜ່ານມາ ກໍຄືກອງທັບໄທເພິ່ນກໍຖະແຫຼງຂ່າວເນາະພີ່ນ້ອງເນາະ ຖະແຫຼງຂ່າວວ່າ ສູນປະຕິບັດການກອງທັບພາກທີ 2 ສະຫຼຸບສະຖານະການຕາມແນວຊາຍແດນໄທກຳປູເຈຍ ວັນທີ 15 ເນາະພີ່ນ້ອງເນາະ. ຫຼັກໆກໍຄືຫຼາຍແຮງເນາະ ກໍຄືອ່ານບໍ່ຫວາດບໍ່ໄຫວເນາະ. ດຽວໄປເບິ່ງນຳກັນເນາະ ແນວຊາຍແດນມີຄວາມຕຶງຄຽດຕໍ່ເນື່ອງ ແລະ ມີການປະທະດ້ວຍອາວຸດໜັກເປັນໄລຍະໃນຫຼາຍພື້ນທີ່ ໂດຍມີປະເດັນສຳຄັນຫຼາຍພື້ນທີ່ ດັ່ງນີ້. ຊ່ອງບົກ ຕຶງຄຽດສູງ ມີການປະທະເປັນໄລຍະ. ຝ່າຍທະຫານກຳປູເຈຍພະຍາຍາມຮັກສາທີ່ໝັ້ນບົນເນີນສຳຄັນ, ຕຽມຮັບມືການບຸກປິດລ້ອມ ແລະ ໃຊ້ການຍິງສະໜັບສະໜູນເມື່ອຝ່າຍໄທເຄື່ອນທີ່ເຂົ້າໃກ້. ຊ່ອງອາດມາ ຮຸນແຮງທີ່ສຸດ, ແນວຕັ້ງຮັບຊັ້ນແລກຖືກເຈາະ, ທຳໃຫ້ເກີດວິກິດດ້ານຂວັນກຳລັງໃຈ ແລະ ສະບຽງ. ຝ່າຍທະຫານກຳປູເຈຍຕອບໂຕ້ດ້ວຍການລະດົມຍິງ BM-21 ແບບປູພົມໃສ່ພື້ນທີ່ສ່ວນຫຼັງຂອງໄທ ແລະ ຄາດວ່າຈະຖົດຖອຍໄປຕັ້ງຮັບແນວລາດທາງຫຼັງ. ລັດສະໂສມ ໂດນສວນ ຈຶ່ງຊຳແຕ ທຳໜ້າທີ່ເປັນສູນກາງໂດນ, ພົບການລວມສູນໂດນເພື່ອຊີ້ເປົ້າ ແລະ ສະໜັບສະໜູນພື້ນທີ່ຂ້າງຄຽງ, ພ້ອມໃຊ້ຍຸດທະວິທີຍິງແລ້ວຍ້າຍ, ຫຼົບການຍິງສວນກັບ ໂດຍອາໄສປ່າທຶບໃນການຊ່ອນທາງ. ໜ່ວຍຕາບາເລຍ ສັ່ງເສີມຄວາມແຂງແຮງບັງເກີ, ເນັ້ນການຍິງລົບກວນ ແລະ ການທຳລາຍສິ່ງປຸກສ້າງຂອງໄທ, ໂດຍຕຶງກຳລັງບໍລິເວນວັດແກ້ວ ແລະ ໃຊ້ອຳນາດການຍິງຈາກພື້ນທີ່ຂອງໄທ. ເມືອງມະເຂືອ ຝ່າຍທະຫານກຳປູເຈຍຕຽມກຽມໜັກ ຈົນຄວບຄຸມພື້ນທີ່ນີ້ໄດ້, ຈຶ່ງປັບແຜນເປັນທຳລາຍພື້ນທີ່, ໃຊ້ BM-21 ຍິງປະນີດໃສ່ຍອດເຂົາຢ່າງຕໍ່ເນື່ອງ ເພື່ອມິໃຫ້ຝ່າຍໄທໃຊ້ປະໂຫຍດຈາກພື້ນທີ່ ແລະ ຕ້ອງຖອນກຳລັງພາກພື້ນດິນ. ຊ່ອງຈອກ ຊ່ອງລະອີ ກົດຕ່າງ ເສີມກຳລັງໃໝ່ລາວ 300 ນາຍ, ຄວບຄຸມການສື່ສານ ແລະ ການທາງໄຟເຂັ້ມງວດ, ບົ່ງຊີ້ການສຽດສີໂຕ້ຕອບ ແລະ ມີການປ່ອຍຂ່າວລວງເພື່ອໃຫ້ຖອນໂຕເພື່ອຮັກສາຂວັນທະຫານ. ຊ່ອງພະນາ ຝ່າຍໄທກົດດັນໜັກ ສ່ວນຝ່າຍທະຫານກຳປູເຈຍຮ້ອງຂໍການຍິງປືນໃຫຍ່ແນບໃກ້ຝ່າຍດຽວກັນ ເພື່ອສະກັດກັ້ນ. ປັດຈຸບັນກຳລັງສ່ວນໃຫຍ່ຫຼຸດຖອຍໄປດ້ານລ່າງ ຕາມວາຍເຖິງເນີນ 350 ການລົບປະຊິດຮຸນແຮງ ຈົນຝ່າຍທະຫານກຳປູເຈຍສູນເສຍຜູ້ບັງຄັບໜ່ວຍລະດັບສູງ, ໃຊ້ຍຸດທະວິທີຍອມແລກ, ລະດົມຍິງ FV ແລະ BM-21 ເຂົ້າໃສ່ພື້ນທີ່ຂອງຕົນເອງ ເພື່ອຍຶດພື້ນທີ່ເຊີງສັນຍະລັກ ແລະ ຢຸດການເຂົ້າຕີຂອງຝ່າຍໄທ. ຕາມເມືອງ ລະບົບຄວບຄຸມບັງຄັບບັນຊາຝ່າຍກຳປູເຈຍ ຖືກຝ່າຍໄທລົບກວນ ທຳໃຫ້ເກີດຄວາມລະແວງ ແລະ ຕ້ອງປ່ຽນລະຫັດວິທະຍຸບ່ອຍຄັ້ງ, ໂດຍໜ່ວຍລະດັບລ່າງຈະປະຕິບັດຕາມແຜນປະເຊີນເຫດທັນທີເມື່ອຂາດການຕິດຕໍ່ສື່ສານ. ເລື່ອງສຳຄັນອື່ນໆ, ແມ່ທັບພາກທີ 2 ອອກຄຳສັ່ງຄວບຄຸມການສົ່ງອອກນ້ຳມັນເຊື້ອເພີງ ແລະ ຍຸດທະພັນ ຜ່ານຈຸດຜ່ານແດນຖາວອນຊ່ອງເມັກ ອຳເພີສິລິນທອນ ຈັງຫວັດອຸບົນລາຊະທານີ, ມີຜົນຕັ້ງແຕ່ເວລາ 24 ໂມງຂອງວັນທີ 14 ທັນວາຄົມ 2025 ເປັນຕົ້ນໄປ, ເພື່ອປ້ອງກັນການລັກລອບຂົນສົ່ງໄປຍັງປະເທດກຳປູເຈຍ. ຈຶ່ງຂໍຄວາມຮ່ວມມືປະຊາຊົນຊ່ອຍສອດສ່ອງ, ຫາກພົບສິ່ງຜິດປົກກະຕິ, ແຈ້ງສາຍດ່ວນກອງອຳນວຍການຮັກສາຄວາມໝັ້ນຄົງພາຍໃນ ກຂ ລມນ 1374. ຢືນຢັນການປະຕິບັດ. ກອງທັບພາກທີ 2 ຢືນຢັນວ່າ ໄດ້ຕິດຕາມສະຖານະການຢ່າງໃກ້ຊິດ ແລະ ດຳເນີນການປົກປ້ອງອະທິປະໄຕ ແລະ ຄວາມປອດໄພຂອງປະຊາຊົນຢ່າງເຕັມຂີດຄວາມສາມາດ. ຂໍໃຫ້ປະຊາຊົນຕິດຕາມຂໍ້ມູນຈາກທາງລາຊະການ ແລະ ເຊື່ອໝັ້ນໃນການປະຕິບັດໜ້າທີ່ຂອງເຈົ້າໜ້າທີ່ຝ່າຍຄວາມໝັ້ນຄົງ. ໂອເຄເນາະພີ່ນ້ອງ ກໍປະມານນີ້ ກໍຄືຈະລະງັບການສົ່ງນ້ຳມັນໄປປະເທດລາວເຮົາເນາະທຸກຄົນເນາະ ແລະ ປະເທດລາວອາດຈະໂດນຜົນກະທົບ ກໍຄືລາຄານ້ຳມັນອາດຈະແພງຂຶ້ນເນາະພີ່ນ້ອງເນາະ ຖ້າເພິ່ນສົ່ງໜ້ອຍລົງເນາະ. ໂອ້ໂຫ ແບບນີ້ເດືອດຮ້ອນເລີຍ ບໍ່ໜ້າເລີຍເນາະພີ່ນ້ອງ. ໂອເຄເນາະ ຖ້າມັກກໍຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ແດ່ເນາະ. ອາດຈະຖ້າຜິດພາດປະການໃດກໍຂໍໂທດຂໍອະໄພເນາະພີ່ນ້ອງ. ບາຍບາຍ.